ບາຍດີທຸກຄົນເນາະ ມາເຈີກັບວລັອກງົງໆໃນດົງຄົນຮ່າໂນ້ຍ EP 1 ບໍ່ແມ່ນ EP 0 ຂອງພວກເຮົາ. ມື້ນີ້ພວກເຮົາຈະມາແນະນຳສະຖານທີ່ທີ່ມີຊື່ສຽງໂດ່ງດັງແຫ່ງໜຶ່ງຂອງຮ່າໂນ້ຍ ນັ້ນກໍຄືວັນໝຽວເນາະ ເຊິ່ງເປັນມະຫາວິທະຍາໄລທຳອິດຂອງຫວຽດນາມ ວ່າຊັ້ນຊະ ສະໄໝໄອ້ວົວອີ່ຫຍັງບຸແຫຼະ ກໍລືມລະ. ເຮົາຈະມາເບິ່ງຮອບໆ ຊ້າຍຂວາ ຊ້າຍຂວາ ຮາໂລ້ ຮາໂລ້ ບັກເສື້ອຟ້າ. ເອີເນາະ ຕອນນີ້ພວກເຮົາກໍໄດ້ບັດມາແລ້ວເນາະ ສາມບັດ. ເຮົາຈະພາເຂົ້າໄປເບິ່ງວ່າມຸມໃດ ມຸມໃດງາມຂອງວັນໝຽວເນາະ. ເຮົາຈະຖ່າຍມາໃຫ້ເບິ່ງຈົນໝົດທຸກຊອກທຸກມຸມ. ເຈ້ ເຈ້ ຖ່າຍໃຫ້ງາມໆແດ່ ດຽວຂ້ອຍຊິອັບລົງເຟສບຸກ. ແລ້ວເນາະ ວັນໝຽວກອກຕື້ສາມ ເວົ້າງ່າຍໆກໍຄືເປັນມະຫາວິທະຍາໄລແຫ່ງທຳອິດຂອງປະເທດຫວຽດນາມເນາະ ຕັ້ງແຕ່ສະໄໝທີ່ມີລະບົບປົກຄອງແບບລາຊາເນາະ. ແລະນີ້ກໍເປັນອີກມຸມໜຶ່ງທີ່ໜ້າຖ່າຍຮູບຂອງວັນໝຽວເນາະ. ເຮົາຈະມາເບິ່ງກັນເລີຍກັບນາຍແບບມືອາຊີບຂອງພວກເຮົາຈະໂພສທ່າແນວໃດ. ນີ້ເນາະ ນີ້ເປັນການໂພສແບບມືອາຊີບ. ເອົາລະ ຕອນນີ້ເຮົາກໍຍ່າງເຂົ້າມາໃນວັນໝຽວເປັນທີ່ຮຽບຮ້ອຍແລ້ວເນາະ. ມາ ເຮົາຈະມາເລີ່ມຈຸດທຳອິດທີ່ເປັນຕາຖ່າຍຮູບຢູ່ໃນວັນໝຽວກັນເລີຍ. ນີ້ກໍເປັນໂພຊິຊັນທີສອງເນາະ ກໍຄືຫຼັງຈາກຍ່າງຈາກປະຕູຫຼັກເຂົ້າມາ ແລ້ວກໍມາຢືນທ່າເກົ່າຫັ້ນແຫຼະ ມືອາຊີບເຮົາຄິດບໍ່ອອກ. ຊວາບ ຊວາບ ຈັ່ງໃດເນາະ ແນມເບິ່ງນົກ ເບິ່ງກາ ເບິ່ງໝາ ເບິ່ງແມວ. ກໍຢູ່ໃນວັນໝຽວເນາະ ບໍ່ວ່າຈະເປັນຖ່າຍພອດເທຣດ ຫຼືວ່າຈະຖ່າຍແລນສະເຄບ ກໍງາມໝົດທຸກບ່ອນເນາະ. ນີ້ກໍເປັນແບບຜູ້ທີສອງເນາະ ມິສເຕີກູດ. ຢືນຢູ່ຄົນດຽວໄດ້ຍິນໄໝ. ນີ້ແຫຼະ ຊື່ EP ໄດ້ມາຈາກທ່ານີ້ແຫຼະ ຢືນງົງໆໃນດົງຄົນຮ່າໂນ້ຍ. ໜ້າຈະເລະແນ່ນອນກູວ່າ. ເຮີ້ຍ ເຮົາຊຽນແບບທ່ານາຣູໂຕະເວີຍ. ສຳລັບຄົນທີ່ເບິ່ງໜັງນາຣູໂຕະແລ້ວອິນແຮງ ກໍຈະມີອາການແບບນີ້ແຫຼະເນາະ. ຊວາບເນາະ ນີ້ກໍຄືຈຸດທີສອງ ຈຸດທີສາມ ທີ່ເປັນຕາຖ່າຍເນາະ ຢູ່ໃນວັນໝຽວ. ປາບ ໄປຍະ ປາບ ປາບ ປາບ. ນີ້ກໍຄືອີກຈຸດໜຶ່ງ ແລະນີ້ກໍເປັນອີກຈຸດໜຶ່ງ ອີກຈຸດໜຶ່ງ. ອີແມ່ ອີແມ່ ອີແມ່ຢູ່ໃສ? ເຮີ້ຍ ອັນນີ້ມັນຫຍັງເກາະ ມຶງຢາກຖ່າຍໄດ້ຫຼາຍແມ່ນບໍ່? ມິດ ມຶງຢາກຖ່າຍໄດ້ຫຼາຍແມ່ນບໍ່? ເຮີ້ຍ ເອີ ຢາກໄດ້ຫຼາຍ. ເຮີ້ຍ ອອກໄປ ອອກ ມັນຢາກໄດ້ຫຼາຍ ບໍ່ໄດ້ຢາກໄດ້ຄົນ. ອັນນັ້ນກໍ ເຮີ້ຍ ມຶງຢາກໄດ້ຫຼາຍຫວາ? ບໍ່ ກູມີແຕ່ວັອດແອັບ. ອັນນີ້ກໍຖືວ່າເປັນຈຸດໄຮໄລກໍວ່າໄດ້ເນາະ ຈຸດທີ່ຢູ່ລະຫວ່າງກາງໜອງ ແລ້ວກໍປະຕູທາງເຂົ້າມາໃນວັນໝຽວເນາະ. ມາເບິ່ງຖ່າຍໂພສມືອາຊີບຈາກນາຍແບບຂອງເຮົາເນາະ. ນາຍແບບຂອງເຮົານັ້ນຢູ່ເບື້ອງຊ້າຍມືເນາະ ບໍ່ແມ່ນຢູ່ເບື້ອງກາງເນາະ. ນີ້ເປັນການກຽນເນາະ ອັນນີ້ເນາະ. ເນາະ ແລ້ວຕອນນີ້ເຮົາກໍເຂົ້າມາບ່ອນທີ່ໃນສຸດຂອງວັນໝຽວແລ້ວເນາະ. ມັນກໍຄືເປັນບ່ອນສັກກາລະ ແລະເຫດຜົນທີ່ເປັນຫຍັງຕ້ອງເວົ້າສຽງແນວນີ້ ເພາະວ່າເຮົາຕ້ອງໃຫ້ຄວາມເຄົາລົບກັບສະຖານທີ່ເນາະ. ແລ້ວຕອນນີ້ເຮົາກໍເຂົ້າມາທີ່ສະຖານທີ່ຫ້ອງຮຽນສະໄໝແຕ່ກີ້ວ່າຊັ້ນຊະ ເປັນຂອງຄົນຫວຽດນາມ. ມັນຈະອອກເປັນແບບນີ້ ມັນຈະອອກຄ້າຍໆປະເພນີຂອງຄົນຈີນເດ້ເນາະ. ມັນຈະມີພາສາ ເຂົາເອີ້ນວ່າພາສາຈືຫານເນາະ ມັນຈະເປັນພາສາ. ສ່ວນຢາກຮູ້ວ່າເປັນຫຍັງຈຶ່ງປ່ຽນພິທີກອນ, ພິທີກອນກຳລັງເມົາມົວກັບການຖ່າຍຮູບຢູ່ເນາະ, ກຳລັງຟິນ ກຳລັງຟິນວ່າຊັ້ນ. ບໍ່ແມ່ນຫຍັງດອກ ຢາກຖ່າຍຜູ້ສາວ ຖ່າຍແຕ່ຜູ້ສາວຢູ່ ຜູ້ສາວຢູ່ທາງຫຼັງ. ວາບ ນີ້ກໍຄືອີກຈຸດໜຶ່ງທີ່ພີກຫຼາຍເນາະ. ເຮົາຕ້ອງມາ ເຮົາຕ້ອງກະເວລາມາໃຫ້ມັນຖືກເນາະ. ການຢາກມາຖ່າຍຮູບງາມໆຢູ່ວັນໝຽວ ເຮົາຕ້ອງມາຍາມທີ່ເຂົາຈະປິດແລ້ວ. ຍອດ ອັນນີ້ບໍ່ແມ່ນຈຸດແນະນຳເນາະ ແຕ່ເຫັນມັນກວນຕີນດີ. ບໍ່ແມ່ນຮູບປັ້ນກວນຕີນເດ້ ບັກຫ່າເສື້ອຟ້າແຫຼະກວນຕີນ. ເອົາເພງນີ້ໃຫ້ແກ່ນາຍແບບຂອງເຮົາເນາະ. ໜ້າຕາດູຈົນ ແຕ່ອ່ອນໂຍນຕໍ່ຈຸດສ້ອນເຮ້ນ. ເພາະນີ້ກໍເປັນອີກຂໍ້ດີອີກຢ່າງໜຶ່ງເນາະ ການທີ່ເຮົາມາຕອນເຂົາໃກ້ຈະປິດແລ້ວ ກໍຄືເຂົາຈະເປີດໄຟ ແລະ ເຮັດໃຫ້ເຮົາມີບ່ອນຖ່າຍຮູບອີກຫຼາຍຂຶ້ນເນາະ. ໄມ່ວ່າຈະສູງຍັງໄງຈະໄປເຖິງ.